ၽႂ်ၵေႃႈလီၼေႃႈ ၸိူဝ်းဢၼ်ပဵၼ်လုၵ်ႈဢွၼ်ႇတႆး ဢၼ်ႁၢႆႉဢၼ်မိူၵ်ႈ မၼ်းလူဝ်ႇဢဝ်ၼမ်ႉၸႂ် ဢဝ်တူဝ်ယၢင်ႇ မိူၼ်ၸၢႆးႁဝ်း ၸိုဝ်ႈသင်ၶႃႈဢေႃႈ။ ၸၢႆးဝၼ်းလႅင်းဢေႃႈ။ ၸၢႆးဝၼ်းလႅင်း ၵူၼ်းဝဵင်း ၵူၼ်းဝၢၼ်ႈၸၢမ်ဢေႃႈ ဝဵင်းၼမ်ႉတူႈဢေႃႈ။ ဢေႃႈ ဢၼ်ၵၢင်ၸႂ်ႁဵတ်းႁိုဝ်လႄႈ ႁဵတ်းႁိုဝ်လႄႈ သမ်ႉမႃး ႁၢပ်ႇၼႃႈၵၢၼ်ပုၼ်ႈၽွၼ်းတီႈၼႆႈၶႃႈ။ ၶႂ်ႈၸွႆႈၵၢၼ်ၸိူဝ်ႉၸၢတ်ႈဢေႃႈ။ လိူဝ်သေၵၢၼ်ၸိူဝ်ႉၸၢတ်ႈလႄႈ မီးသင်ထႅင်ႈၶႃႈလႃႇ။ ပေႃးဢမ်ႇမီးပၢင်တိုၵ်းၵေႃႈ ႁဝ်းလႆႈယူႇသႃႇၶႃႈၼႃႇ၊ ပေႃးသိုၵ်းၶဝ်ၽႅဝ်ၵူႈတီႈၶႃႈၼႃႇ၊ မၼ်းၵေႃႈတေၶႅၼ်းၶႃႈၼႃႇ။ ဢေႃႈၶႃႈ။ ၵူၼ်းမိူင်းၶဝ်တေလႆႈတုၵ်ႉၶၶႃႈၼႃႇ။ ၸႂ်ႈဢေႃႈ။ ပေႃးသိုၵ်းၶဝ်ၼမ်ၵေႃႈ မၼ်းတေယၢပ်ႇၶႃႈၼႃႇ။ ဢေႃႈၶႃႈ။ မၼ်းၼႃႇ ၶႃႈမႃးႁဵတ်းသိုၵ်းၼႃႇၶႃႈၼႃႇ။ ၼႂ်းၵွင်မိူင်းၶဝ်။ ဢေႃႈၶႃႈ။ ၵမ်းၼႆႉ လွင်ႈဢၼ်တၢင်းယၢပ်ႇၽိုတ်ႇ တႃႇပုၼ်ႈတႃႇလွင်ႈပၢႆးတူဝ် လွင်ႈဢမ်ႇဝူၼ်ႉထိုင်ၶႃႈယဝ်ႉ၊ လွင်ႈယူႇလွင်ႈၵိၼ် လွင်ႈသဝ်း လွင်ႈသင်ၸိူဝ်းၼႆႉ။ လွင်ႈယူႇလွင်ႈၵိၼ်ၼႆႉ ၶႅမ်ႉၼႃႇၶႃႈ။ ဢေႃႈ ၶႅမ်ႉၼႃႇၶႃႈ။ ၶႂ်ႈၶွတ်ႇယွတ်ႈသင် ၽၢၵ်ႇတွၼ်ႈလုၵ်ႈဢွၼ်ႇပၢၼ်မႂ်ႇ ဢၼ်မီးၸႂ်လႄႈ မုင်ႈမွင်းႁၵ်ႉ။ သင်ပဵၼ်လႆႈၼေႃႈ ၸၢမ်းယူႇမိူင်းထႆးၶႃႈၼေႃႈ တေၵႂႃႇၽိတ်းပိူၼ်ႈတီႈၵၼ်ၼေႃႈ။ တႃႇမႆႈသိုၵ်းၶႃႈၼေႃႈ ပေႃးသိုၵ်းၶဝ်ၼမ်ယဝ်ႉ တေၶႅၼ်းၶႃႈၼေႃႈ။ ဢေႃႈၶႃႈ။ ပေႃးဢမ်ႇလူဝ်ႇတိုၵ်းပိူၼ်ႈၵေႃႈ မိူင်းႁဝ်းၼႆႉ ပိူၼ်ႈပၼ်ၼႃႈၵမ်းလဵဝ်ၶႃႈၼႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ၵႃႈၼႆႉဝႆႉၶႃႈၼေႃႈ။ ၸူမ်းၼမ်ၼမ်ၶႃႈ ၸူမ်းၼမ်ၼမ်။ ၽႂ်ၵေႃႈလီၼေႃႈ ၸိူဝ်းဢၼ်ပဵၼ်လုၵ်ႈဢွၼ်ႇတႆး ဢၼ်ႁၢႆႉဢၼ်မိူၵ်ႈ မၼ်းလူဝ်ႇဢဝ်ၼမ်ႉၸႂ် ဢဝ်တူဝ်ယၢင်ႇ မိူၼ်ၸၢႆးႁဝ်း ၸိုဝ်ႈသင်ၶႃႈဢေႃႈ။ ၸၢႆးဝၼ်းလႅင်းဢေႃႈ။ ၸၢႆးဝၼ်းလႅင်း ၵူၼ်းဝဵင်း ၵူၼ်းဝၢၼ်ႈၸၢမ်ဢေႃႈ ဝဵင်းၼမ်ႉတူႈဢေႃႈ။ ဢေႃႈ ဢၼ်ၵၢင်ၸႂ်ႁဵတ်းႁိုဝ်လႄႈ ႁဵတ်းႁိုဝ်လႄႈ သမ်ႉမႃး ႁၢပ်ႇၼႃႈၵၢၼ်ပုၼ်ႈၽွၼ်းတီႈၼႆႈၶႃႈ။ ၶႂ်ႈၸွႆႈၵၢၼ်ၸိူဝ်ႉၸၢတ်ႈဢေႃႈ။ လိူဝ်သေၵၢၼ်ၸိူဝ်ႉၸၢတ်ႈလႄႈ မီးသင်ထႅင်ႈၶႃႈလႃႇ။ ပေႃးဢမ်ႇမီးပၢင်တိုၵ်းၵေႃႈ ႁဝ်းလႆႈယူႇသႃႇၶႃႈၼႃႇ၊ ပေႃးသိုၵ်းၶဝ်ၽႅဝ်ၵူႈတီႈၶႃႈၼႃႇ။ မၼ်းၵေႃႈတေၶႅၼ်းၶႃႈၼႃႇ။ ဢေႃႈၶႃႈ။ ၵူၼ်းမိူင်းၶဝ်တေလႆႈတုၵ်ႉၶၶႃႈၼႃႇ။ ၸႂ်ႈဢေႃႈ။ ပေႃးသိုၵ်းၶဝ်ၼမ်ၵေႃႈ မၼ်းတေယၢပ်ႇၶႃႈၼႃႇ။ ဢေႃႈၶႃႈ။ မၼ်းၼႃႇ ၶႃႈမႃးႁဵတ်းသိုၵ်းၼႃႇၶႃႈၼႃႇ။ ၼႂ်းၵွင်မိူင်းၶဝ်။ ဢေႃႈၶႃႈ။ ၵမ်းၼႆႉ လွင်ႈဢၼ်တၢင်းယၢပ်ႇၽိုတ်ႇ တႃႇပုၼ်ႈတႃႇလွင်ႈပၢႆးတူဝ် လွင်ႈဢမ်ႇဝူၼ်ႉထိုင်ၶႃႈယဝ်ႉ၊ လွင်ႈယူႇလွင်ႈၵိၼ် လွင်ႈသဝ်း လွင်ႈသင်ၸိူဝ်းၼႆႉ။ လွင်ႈယူႇလွင်ႈၵိၼ်ၼႆႉ ၶႅမ်ႉၼႃႇၶႃႈ။ ဢေႃႈ ၶႅမ်ႉၼႃႇၶႃႈ။ ၶႂ်ႈၶွတ်ႇယွတ်ႈသင် ၽၢၵ်ႇတွၼ်ႈလုၵ်ႈဢွၼ်ႇပၢၼ်မႂ်ႇ ဢၼ်မီးၸႂ်လႄႈ မုင်ႈမွင်းႁၵ်ႉ။ သင်ပဵၼ်လႆႈၼေႃႈ ၸၢမ်းယူႇမိူင်းထႆးၶႃႈၼေႃႈ တေၵႂႃႇၽိတ်းပိူၼ်ႈတီႈၵၼ်ၼေႃႈ။ တႃႇမႆႈသိုၵ်းၶႃႈၼေႃႈ ပေႃးသိုၵ်းၶဝ်ၼမ်ယဝ်ႉ တေၶႅၼ်းၶႃႈၼေႃႈ။ ဢေႃႈၶႃႈ။ ပေႃးဢမ်ႇလူဝ်ႇတိုၵ်းပိူၼ်ႈၵေႃႈ မိူင်းႁဝ်းၼႆႉ ပိူၼ်ႈပၼ်ၼႃႈၵမ်းလဵဝ်ၶႃႈၼႃႇ။ ၸႂ်ႈဢေႃႈ ၸႂ်ႈဢေႃႈ။ ၵႃႈၼႆႉဝႆႉၶႃႈၼေႃႈ။ ၸူမ်းၼမ်ၼမ်ၶႃႈ ၸူမ်းၼမ်ၼမ်။